ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཇུ། སྐྱོད་པ་ད་ང་དང་མདང་ནེ་ཙོགས་ས་ཏེ་ནེ་ང་དང་དེ་རིང་གི་ཀ་བསླབ་པ་གསུམ་མི་ནང་ནེ་ཏེ་ནེ་ཤེས་རབ་ཀྱི་བསླབ་པ་དང་འབྲེལ་ལོ་ཐོག་ནེ་ཞུ་ཅེས་ནོག། སྐྱོད་པ་སྤྱི་བཏང་ནེ་ངས་མདང་ཤེས་རབ་ཀྱི་བསླབ་པ་དང་འབྲེལ་ལོ་ཐོག་ནེ་ཏེ་ནེ་ང་དང་སྤྱི་ཡོངས་སེ་ཏེ་ནེ་ཀ་ཟུག་ཞིག་ཡིན་ཟེར་ཁན་བོ་ད་ཤེས་རབ་ཀྱི་བསླབ་པ་ཟེར་ན་ཀ་ཟུག་ཞིག་ཞུ་ཏེ་དང་འབྲེལ་ལོ་ཐོག་ནེ་ཏེ་ནེ་ངས་ཉུང་ཅིག་གི་ཀ་ཞུས་པ་ན་ལ། སྐྱོད་པ་ད་ངས་མདང་ནེ་ཞུ་བ་ཙོགས་ས་ཏེ་ནེ་ང་དང་གཙོ་བོ་ཤེས་རབ་ཀྱི་བསླབ་པ་ཞུ་བ་ནེ་ཤེས་རབ་ཟེར་ཁན་ཀ་ཟུག་ཞིག་ཞུ་ཏེ་དང་འབྲེལ་ལོ་ཐོག་ནེ་ཞུས་པ་ན་ལ། སྐྱོད་པ་ད་ང་དང་དེའི་ནང་ནེ་ཁག་ཆེ་ཤོས་པོ་ད་ཨི་ཙོགས་ས་བསླབ་པ་ཚུལ་ཁྲིམས་ཀྱི་བསླབ་པ་ཏིང་ངེ་འཛིན་གྱི་བསླབ་པ་ཤེས་རབ་ཀྱི་བསླབ་པ་ཟེར་ཁན་གསུམ་པོ་ཤེས་ཤེས་གཅིག་པོ་མན་པ་ཏེ་ནེ་ང་དང་རང་རང་རྒྱུད་ལ་ཡང་ན་ཉམས་ལེན་ཡང་ན་རང་རང་རྒྱུད་ལ་ཏེ་བོ་ཡོང་དགོས་ཤེས་པོ་ཁག་ཅན་ནོག་ཞུ་ཁན་བོ་ཞུས་ས་ལ། ཏེ་ནེ་ངས་དཔེ་ཞིག་དང་ཀ་བོ་བསླབ་པ་ཚུལ་ཁྲིམས་ཀྱི་བསླབ་པ་ཟེར་ན་ཨི་ཟུག་ཏིང་ངེ་འཛིན་ལ་ཤེས་རབ་ཀྱི་བསླབ་པ་ཡིན་ན་མི་གཅིག་གི་རྒྱུད་ལ་ཡང་ན་ང་དང་དཔེར་ན་གོང་ས་བླ་མའི་རྣམ་འདྲེན་སྐྱབས་མགོན་རྒྱལ་བའི་དབང་པོ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ། ཏེ་ནེ་རྒྱལ་བ་ཡིད་བཞིན་ནོར་བུའི་ཏེ་ནེ་རྒྱུད་ལ་ཚུལ་ཁྲིམས་ཀྱི་བསླབ་པ་ཏིང་ངེ་འཛིན་གྱི་བསླབ་པ་ཤེས་རབ་ཀྱི་བསླབ་པ་ཟེར་ཏེ་གསུམ་ཡོད་ཀྱག། ཏེ་བོ་ཨི་ཟུག་ཞིག་ནོག་ཨ་ཟུག་ཞིག་ནོག་ཟེར་ཏེ་ངས་དཔེར་ན་ཨེག་ཛམ་པལ་ཙོགས་ཤིག་ཁ་ཅིག་ཞུས་ས་ལ། ད་ཏེ་ཙོགས་ས་རང་རང་རྒྱུད་ལ་ཚུལ་ཁྲིམས་ཀྱི་བསླབ་པ་ཏིང་ངེ་འཛིན་གྱི་བསླབ་པ་ཤེས་རབ་ཀྱི་བསླབ་པ་བསླབ་པའི་ཉམས་ལེན་ཡོད་དང་མེད་དེ་ཐོག་ང་དང་སུ་བསམ་བློ་སལ་དགོས་ཤེས་པོ་ཁག་ཅན་ནོག་ག་ལ། སྐྱོད་པ་བསླབ་པ་གསུམ་པོ་ཏེ་ནེ་ང་དང་ཡོད་ན་རང་རྒྱུད་ལ་ཡོད་ན་སངས་རྒྱས་ཀྱི་བསྟན་པ་ཡོད་དེ་ནོག་ག་ལ། ད་ཀ་བོ་ད་ངས་ཞུས་ཚུལ་ཁྲིམས་ཀྱི་བསླབ་པ་བོ་ཁྱེར་ཏེ་ན་སངས་རྒྱས་ཀྱི་རྟོགས་པའི་བསྟན་པ་ཡིན་ནོག་ཞུས་ཟེར། སངས་རྒྱས་སི་བསྟན་པ་ཡོད་མེད་ཟེར་ཁན་དང་སངས་རྒྱས་སི་བསྟན་པ་ཞུ་ན་སངས་རྒྱས་ཀྱི་ལུང་གི་བསྟན་པ་དང་རྟོགས་པའི་བསྟན་པ་གཉིས་ཡོད་དེ་དེ་ཡང་ན་ངས་ཞུ་ག་ཚོ་ཏེ་བོ་ནོག། ཏེ་བོ་སངས་རྒྱས་ཀྱི་བསྟན་པ་ཟེར་ནོག་མ་ནེ། ཁ་ཐོག་ག་དར་ལྕོག་སྤར་ཅེས་ཤིག་དང་མ་ཎི་འདོན་ཅེས་ཤིག་དང་ཏེ་གཅིག་པའི་སངས་རྒྱས་ཀྱི་བསྟན་པ་གནས་མ་གནས་དང་ཏེ་ཟུག་སྤེ་ར་མ་ནོག། སངས་རྒྱས་ཀྱི་བསྟན་པ་གནས་དང་མ་གནས་ཟེར་ཁན་ང་དང་རང་རང་རྒྱུད་ལ་འོ་ད་བསླབ་པ་གསུམ་གྱི་ནང་ནེ་ཏེ་ན་རང་རང་རྒྱུད་ལ་ཏེ་ནེ་ལུང་གི་བསྟན་པ་དང་རྟོགས་པའི་བསྟན་པ་ཡོང་དགོས་ས་ནོག་ག་ལ། ལུང་གི་བསྟན་པ་ཞུ་ཅེས་དང་ཉམ་པོ་སངས་རྒྱས་སི་ཏེ་ནེ་བཀའ་སྡེ་སྣོད་གསུམ། བསླབ་པ་གསུམ་མི་ཐོག་ག་མདང་ཞུ་ག་ཚོ་བཀའ་སྡེ་སྣོད་གསུམ་མ་ཏེ་ནེ་འཆད་ཉན་ཅོ་ཅེས་ང་དང་ཡོད་ན་ལུང་གི་བསྟན་པ་ཡོད་དེ་ནོག། རྟོགས་པའི་བསྟན་པ་ཞུ་ན་ཏེ་ནེ་སྡེ་སྣོད་གསུམ་མི་ནང་ནེ་བསྟན་ན་མཛད་ཁན་ནི་ཏེ་ནེ་བརྗོད་བྱ་ཏེ་ནེ་བསླབ་པ་གསུམ་པོ་རང་རྒྱུད་ལ་ལྡན་ཏེ་ཡོད་ན་ཡང་ན་བསླབ་པ་གསུམ་མི་ནང་ཚུལ་ཁྲིམས་ཀྱི་བསླབ་པ་གཅིག་པོ་ལྡན་ཏེ་ཡོད་ཀ་ཟུག་ཞིག་ན་ཏེ་ཟུག་ཞིག་ང་དང་རྒྱུད་ལ་ལྡན་ན་ཡོད་ན་ཏེ་ནེ་ང་དང་རྒྱུད་ལ་རྟོགས་པའི་བསྟན་པ་བོ་རྒྱུད་ལ་ལྡན་ཏེ་ནོག། སྐྱོད་པ་ཏེ་བོའི་ཐོག་ནེ་ནང་པ་སངས་རྒྱས་ཀྱི་བསྟན་པ་རིན་པོ་ཆེ་ང་ཏི་ཏེ་ནེ་བཟུང་སྟེ་ནོག་ག་ལ། སངས་རྒྱས་ཀྱི་བསྟན་པ་འཛིན་ཏེ་ནོག། མ་གཏོགས་གཞན་འདི་ཡང་ནི་ཞུ་ག་ཙོགས་ས་ད་ཁོ་མང་པོའང་ཆ་རག་ལ་སྤེ་ར་ལྡབ་སྟེ་མང་པོ་ཆ་རག་སྟེ་ཞུ་དགོས་ས་དང་ཁག་ཅན་དང་ཏེ་ནེ་ཧ་མ་གོ་ཁན་ཁག་ཅིག་གི་ཏེ་ནེ་འོ་ཏེ་མང་པོ་ཟེར་འདུག་འདུག་ཡ། ཤ་དོ་ཤ་ཟ་ན་ཏེ་ནེ་ནང་པ་མ་ནོག་ཟེར་ཙོགས་སི་ཏེ་ཟུག། ཏེ་ངས་ཤ་ཟ་ན་འགྲིག་གི་ནོག་ཟེར་ཙོགས་སི་ཏེ་ནེ་ཤ་ཟ་ན་སྡིག་པ་མི་རྒྱག་ཟེར་ཙོགས་ཏེ་བོ་མ་ནེ་ཟེར་ཏེ་མ་ནེ་ཏེ་བོ་མ་ནེ་མ་ནེ་ཡང་ཁག་ཅིག་གི་ཡང་ཅི་དང་འགྲེལ་བཤད་ལོག་པ་བརྒྱབ་སྟེ་ཁག་ཅིག་ཡོད་དེ་ཡང་སྤེ་ར་ཅུན་འདི་ཀ་ཟུམ་ཏེ་བ་ཏེ་ནེ་རིང་མོ་འཐེན་ཆུན་ཅེས་སྤེ་ར་གཏུབ་ཆུན་ཨ་བ་ཅེས་ཡོ་བ་ཅོས་སེ་སྤེ་ར་བཏང་ཁན་ཁག་ཅིག་ང་ཏི་སྤྱི་ཚོགས་སི་ནང་ཡོད་ཀྱག། སྤེ་ར་ཆུན་འདི་ཟུམ་སྟེ་ཏེ་ནེ་ཀ་ཟུག་ཟེར་དགོས་ས་ཨི་མི་ཚེ་སྤེ་ར་ཀ་ཟུག་ཟེར་དགོས་ས་ཨི་ཟུག་ཀ་ཟུག་ཅོ་དགོས་ས་ཟེར་ཏེ་ཏེ་ཟུག་ཅོ་བ་མ་མཛད་ད་ལ། ཏེ་ནེ་ང་དང་ཅི་ཞུ་ནོག་ཞུ་ན་ཤ་མི་འདོན་ཅེས་སྐེམ་མི་འདོན་ཅེས་ཏེ་ཙོགས་སུ་ཏེ་ནེ་བདེན་པའི་དགེ་བའི་ལས་ཤིག་དང་ལས་ཆོས་ཕྱོགས་ཀྱི་བྱ་བ་ཞིག་དང་ལས་བཟང་པོ་ཞིག་ཡིན་ནོག་ག་ལ། བདེན་པའི་ལས་བཟང་པོ་ཞིག་དང་ཀུན་སློང་རྣམ་པར་དག་པའི་སྒོ་ནས་བཅོས་ན་ཏེ་བོ་ཚང་མ་མ་རྒྱལ་ལ་ནོག་ག་ལ། ཡིན་ནའང་ཏེ་ནེ་ཤ་འདོན་ཅེས་ཤིག་དང་སྐེམ་འདོན་ཅེས་ཤིག་པའི་ནང་པ་སངས་རྒྱས་པ་ཡིན་མིན་ཏེ་ཐག་ཆོད་ད་མ་ནོག། ཏེ་ནེ་ཨ་ལ་ཏེ་བོ་འགྲིག་ག་མ་ནོག་ཞུ་ངས་ནམ་ཡིན་ན། ཏེ་བོ་ནང་པ་སངས་རྒྱས་པའི་ཆོས་སི་ཐོག་ག་ཏེ་ཙམ་ཅིག་སློབ་སྦྱོང་ཅོ་མ་མྱོང་ཁན་ཅིག་དང་ཧ་མ་གོ་ཁན་ཅིག་རྟགས་མ་གསལ་པོ་བསྟན་ཏེ་ནོག་ལ། ནང་པ་སངས་རྒྱས་པ་ཞུ་ཁན་བོ་ཀ་ཟུག་ཞིག་ག་ནེ་ཐག་ཆོད་ད་ཟེར་ཁན་བོ་གོ་མ་ང་དང་ཨ་གཟིགས་ས་མཛད་ད་ལ་ང་དང་ཕྱག་དཔེ་ཡོད་ནེ་སངས་རྒྱས་སི་བཀའ་དེ་ནོ་ཏེ་ངས་ཨི་ཀ་ནེ་ཟེར་ཅེས་ཅིག་པོ་མན་པ་རང་ན་སློབ་སྦྱོང་མཛད་ད་ལ་སངས་རྒྱས་སི་ཆོས་སི་ནང་སངས་རྒྱས་ནང་པ་སངས་རྒྱས་པ་ཟེར་ཁན་བོ་ཀ་ཟུག་ཞིག་ག་ནེ་ཡོང་དགོས་སུག་ཀ་ཟུག་ཞིག་ག་ཨ་ཟུག་ཅོ་དགོས་སུག་ཟེར། ཏེ་བོ་ཁག་ཅན་ནོག་ག་ལ། སྐྱོད་པ་ངས་ཏེ་བོ་ཞུ་ཁན། ད་ང་དང་སངས་རྒྱས་ཀྱི་བསྟན་པ་ཞུ་ཁན་བོ་ལུང་གི་བསྟན་པ་དང་རྟོགས་པའི་བསྟན་པ་གཉིས་སི་ནང་ནེ་དག་ས་ངས་ཞུ་ཁན་ཙོགས་ས་ཏེ་ཙོགས་ནོག། ད་ཞུ་ན་མང་པོ་ཆ་རག་ཡང་སྤྱིར་བཏང་ནེ་ཙོགས་ཤིག་འོ་ད་ཏེ་ཟུག་ཞིག་ག་ནེ་ཡིན་ནོག། ད་སྐྱོད་པ་ཏེའི་ནང་ནེ་ང་དང་དག་ས་ཤེས་རབ་ཀྱི་བསླབ་པ་བོའང་ཏེ་ནེ་སངས་རྒྱས་ཀྱི་རྟོགས་པའི་བསྟན་པའི་ནང་ཆ་ནོག། ཀ་བོ་དཔེར་ན་དུས་རྒྱུན་དུ་ཏེ་ནེ་ང་དང་ངས་འཆི་བ་མི་རྟག་པའི་སྐོར་ལ་བསམ་པ་བཏང་འགྲོ། ལས་རྒྱུ་འབྲས་སྐོར་ལ་བསམ་པ་བཏང་འགྲོ། ཏེ་ནེ་ཙོགས་ས་ང་དང་བདེན་པ་བཞི་བདེན་པ་གཉིས་ཏེ་ནེ་ཙོགས་ས་ ཏེ་ཙོགས་སུ་ནི་ཀ་ང་ཏང་ཐུགས་བསམ་སལ་ཏེ་ཏེ་བོ་ནི་ཀ་ཉམས་ལེན་མཛད་ད་ཡོད་ན་ཏེ་བོ་ཁྱེར་ཏེ་ན་ཏེ་ནེ་ང་ཏང་ཅི་ནོག་ཤེས་རབ་ཀྱི་བསླབ་པའོ་ནོག་ཧ་ལ། ཏེ་བོ་ཁྱེར་ཏེ་ན་ཤེས་རབ་ཀྱི་བསླབ་པ་ནོག། ད་ང་ཏང་ཙོགས་མང་པོ་ཞིག་ཏེ་བོ་བསམ་མ་ནོག། ང་ཏང་སྐྱེ་བོ་ཕལ་པ་ཞིག་མི་ནག་པའི་ནོག་པ། ད་འི་ཙོགས་བསམ་མ་ད་ཀ་ནེ་ཉན་ན་ནོག་པ་འོ་བསམ་མ་ནོག་ཧ་ལ། ཏེ་ཟུག་བསམ་ཅེས་མེད་ཀྱག་ཧ་ལ། དོན་དག་པོ་ད་མི་རྟག་པ་སྒོམ་ཟེར་ཙོགས་ཡ་བདེན་པ་གཉིས་སྒོམ་སྟོང་ཉིད་སྒོམ་ཟེར་ཏེ་ཏེ་ནེ་མིང་པོ་བཏགས་ན་མ་བཏགས་ན་དོན་དག་པོ་ང་ཏང་ནམ་ཤི་ཉེ་མེད་ཟེར་ཁན་བོ་འཆི་བ་མི་རྟག་པ་སྒོམ་ན་ཏེ་ནེ་མི་རྟག་པ་སྒོམ་ཏེ་ན་འཆི་བ་མི་རྟག་པ་ཟེར་ན་ཏེ་ནེ་ང་ཏང་མ་ཐག་རིང་ཞིག་ག་བསམ་པ་བཏང་ཅེས་ཤིག་དང་མ་ནེ་ཁག་པོ་ཞིག་ག་རང་བསམ་པ་བཏང་ཆོས་ཟེར་ཅིག་དང་ཅི་དོང་ཞིག་སྒོམ་ཟེར་ཅིག་དང་མ་ནེ་ང་ཏང་ཀ་ནེ་ཤེས་ཀ་ཟེར་ཏེ་གོ་མ་ནེ་རང་རང་ཏེ་ནེ་སེམས་པ་བོ་ཞུམ་མ་བཅུག་ག་ལ། ཏེ་བོ་ཁྱེར་ཏེ་ན་ང་ཏང་ཀ་ནེ་ཤེས་ཀ་ཟེར་ཏེ་པ་དོན་དག་པོ་ཏེ་ཟེར་ར་ཅིག་དང་ཉམ་པོ་རང་ངི་རང་ང་ཅི་ཅོས་ཟེར་ན་ཟེར་ན་ཏེ་སྒོམ་ཅེས་པོ་མ་ནེ་ཨ་ཟུག་ཁག་པོ་ཅོས་ཟེར་ན་རང་ང་ཁག་པོ་ཅོས་ཟེར་ན་ཁག་པོ་ཅོ་ཁན་ཕི་ལོགས་ཤིག་ན་ཡོད་ཁན་ཅིག་དང་ཁོ་རང་ཁག་པོ་ཅང་མེད་ཀྱག་རང་ངི་ཅོས་ཟེར་ན་ཏེ་ཁག་པོ་ཁག་པོ་ཅང་མ་ནོག་ག་ལ། ང་ཏང་འཆི་བ་མི་རྟག་པ་ཞིག་སྒོམ་ཡིན་བསམ་ན་འཆི་བ་མི་རྟག་པ་ཞིག་སྒོམ་ན་ང་ཏང་ནམ་ཤི་ཉེ་མེད་ཅིག་སྒོམ་ཅེས་ནོག་ག་ལ། ནམ་ཤི་ཉེ་མེད་ཟེར་ན་འཆི་བ་ལ་ངེས་པ་མི་ནུག་བསམ་སྟེ་ངེས་པ་ཞུ་ན་ང་ཏང་ནམ་ཤི་ནམ་མི་ཤི་ཟེར་ཁན་རྟག་པ་མི་ནུག། དག་ས་ཡོད་ན་ཏེ་ནེ་ཏེ་བོ་ཞིག་མེད་ཁན་ཆ་རུག། དེ་རིང་ཡོད་ན་ཐོ་རེ་མེད་ཁན་ཆ་རུག། འོ་ཏེ་ཙོགས་སེ་ཨ་ཟུག་འདུག་བསམ་སྟེ་ཏེ་ཙོགས་སེ་ད་ང་ཏང་འཆི་བ་མི་རྟག་པ་ཡང་ན་ང་ཏང་ནམ་ཤི་ཉེ་མེད་ཏེ་ཙོགས་སྒོམ་ནའང་ཏེ་ནེ་མི་རྟག་པ་སྒོམ་ཁན་ནི་ན་ཆ་ནོག། ཤེས་རབ་ཀྱི་བསླབ་པ་སྒོམ་ཏེ་ནོག་ག་ལ། ང་ཏང་སྐྱོད་པ་ད་ང་ཏང་ཐུགས་བསམ་ཅིག་སལ་ཏེ་ཨི་ཟུག་ད་ང་ཏང་འདུག་ཟེར་ན། གཟུགས་པོ་ཁྱེར་ཏེ་ན་ང་ཏང་ལོ་ལོ་ཅོས་ཟེར་ན་ཏེ་ནེ་ང་ཏང་ཐུགས་བསམ་སལ་ཅེས་ས་ལ་ཀའོ་ཁྱེར་ཏེ་ན་འོ་ལ་ནམ་ཤི་ཉེ་མེད་ཟེར་ཁན་འོ་ད་འཆི་བ་ཟེར་ཁན་ཤི་ཅེས་ཟེར་ཁན་ནི་ང་ཏང་ངེས་ཚར་ཏེ་ན་ངེས་ཟེར་ན་གཏན་འཁེལ་ཏེ་ནོག། དོན་དག་པོ་ང་ཏང་ཤུ་ཨར་ནོག། ཤི་ཅེས་པོ་ང་ཏང་ཐག་ཆོད་ཚར་ཏེ་ནོག། ང་ཏང་སུ་གཅིག་ཐར་ས་མེད་ཀྱག་ལ། ཆོས་ཁས་ལེན་ན་ལེན་ན་མེད་ཟེར་ཤེས་མེད་ཀྱག། ཕྱུག་པོ་དམྱལ་བ་ཅན་ཟེར་ཤེས་མེད་ཀྱག། དཔོན་པོ་བླ་མ་ཟེར་ཤེས་མེད་ཀྱག། ནད་པ་ནད་གཡོག་ཟེར་ཤེས་མེད་ཀྱག། སུ་གཅིག་ཐར་ཤེས་མེད་ཁན་པོ་ང་ཏང་ཚང་མ་ལ་མཐོང་ཡིན་ཅིག་ཐ་ན་གསལ་པོ་ནང་ཏུམ་ཤེས་ནོག་ལ། ཏེ་ཤེས་ཅིག་དང་ཉམ་པོ་ཤི་ཅེས་པོ་ཁྱེར་ཏེ་ན་ང་ཏང་ཨི་ཊའིམ་ཞིག་ག་ཤེས་ནོག། ཨ་ཊའིམ་ཞིག་ག་ཤེས་ནོག། ཨི་ལོ་ཞིག་ཡིན་ན་ཤེས་ནོག། ཨི་ཟུག་གཟུགས་པོ་ཞིག་ག་ཤེས་ས་ནོག་ཟེར་ཁན་པོ་ང་ཏང་སུ་གཅིག་ག་ཟེར་ཤེས་ས་མ་ནོག་ག་ལ། ཀ་ནེ་མེད་དེ་ལོ་ཞིག་ཚད་ཞིག་ག་ལོ་80་མ་ནེ་ཤི་ག་མ་ནོག་ཟེར་ཙོགས། 70་མ་ནེ་ཤི་ག་མ་ནོག་ཟེར་ཙོགས། ཡ་ཏེ་ཙོགས་སེ་སྤེ་ར་ཞིག་ཡང་ཅང་མེད་ཁན་པོ་ང་ཏང་ཧ་གོ་ནོག། རྒྱུས་སུ་ཀྱག་ཚང་མ། ཏེ་སྐྱོད་པ་ད་ཅི་ནོག། ཏེ་ནེ་དེ་རིང་ཤེས་མ་ནོག། ཐོ་རེ་ནང་ལ་ཤེས་མ་ནོག། ཨི་ཟུག་ཤེས་ཤེས་ནོག་ཟེར་ཀ་ནེ་ང་ཏང་གཏན་མ་ཁེལ་ལ་ནོག། གཏན་ན་ང་ཏང་ཏན་ཏན་མེད་ཀྱག་ལ་ནམ་དེ་ཨ་ཟུག་ཐོ་རེ་ཤེས་མ་ནོག། ནང་ལ་ཤེས་མ་ནོག། ད་ཏེ་ཙོགས་སེ་བསམ་པ་བཏང་ཁྱོད་ཅིག་དང་ལྡན་པས་ང་ཏང་ནམ་ཤི་ཉེ་མེད་ཟེར་ཁན་ཤི་བ་ལ་ངེས་པ་མི་ནུག། ནམ་ཤི་ཟེར་ཁན་པོ་ཧ་གོ་མི་ཧ་གོ་ཅེས་སེ་ཨ་ཟུག་མི་ནུག། ནམ་ཤི་དེ་རིང་ཡོད་ན་ཐོ་རེ་མེད་ཁན་ཆ་ཤེས་ཅེ་ན་ག་ལ་བསམ་སྟེ་ཏེ་ཙོགས་སེ་ནམ་ཤི་ཉེ་མེད་ཟེར་ནོག། ནམ་ཤི་ངེས་པ་མེད་ཁན་གཏན་འཁེལ་ཏེ་མེད་ཁན་ན་ནོག། ནམ་ཤི་ཟེར་ཁན་པོ་ང་ཏང་ཏན་ཏན་མེད་ཁན་ཁོ་ཨ་ཅ་ནག་ང་ཏང་ཡུག་ཆ་ཐང་ཅིག་ཡོད་ཁན་ཏེ་ཙོགས་སེ་ཐོག་ག་བསམ་བློ་བཏང་ཅིག་དང་ཉམ་པོ་ཏེ་བོའང་མི་རྟག་པ་སྒོམ་པས་ན་ང་ཏང་ཆ་ཅེས་སོང་ག་ལ། སྐྱོད་པ་ཏེ་ཙོགས་སུ་བསམ་བློ་བཏང་ཅིག་དང་ཉམ་པོ་ཏེ་ནེ་ང་ཏང་བདེན་པའི་ཆོས་ཞུ་ཉིན་པོ་ཡོང་ང་ཀྱག་ལ། ནམ་ཤི་ཉེ་མེད་ཟེར་ཁན་འོ་ཏེ་ནེ་ང་ཏང་བསམ་བློ་བདེན་པའི་བཏང་ཅིག་དང་པ་མ་ནེ་མི་ནཊ་གཅིག་གཉིས་མ་ནེ་སེམས་པ་མ་ཡེངས་ང་ཨ་ཟུག་ཡེངས་སེ་མི་འདུག་ཅེས། མ་ནེ་དོན་དག་མེད་ཀ་མི་ཅོ་ཅེས། ད་མ་ནེ་ཤི་ཅོ་མ་ཐོ་རེ་ཤི་དེ་རིང་ཤི་པ་ཏ་མེད་ཀྱག་རག་བསམ་པའི་བསམ་པ་བོ་མ་ཧྲན་ཏེ་སླེབས་ན་ཏེ་ནེ་ང་ཏང་ཆོས་ཞུ་ཉིན་ཡོང་ནོག་ག་ལ། ཆོས་ཞུ་ཅེས་སི་ཏེ་ནེ་ང་ཏང་འདུན་པ་འདོད་པ་བསམ་པ་བོ་རྒྱལ་ལ་ཞིག་བདེན་པའི་སྙིང་ཁོང་རུས་པའི་གཏིང་ནེ་ཆོས་ཞུ་ཅེས་སི་བསམ་པ་ཡོང་ཅེས་སི་ཕིའ་ཏེ་ནེ་ང་ཏང་འཆི་བ་མི་རྟག་པ་ཀ་ནེ་མེད་དེ་ང་ཏང་གོ་ས་ནོག། ནམ་ཤི་ཉེ་མེད་ཟེར་ཁན་པོ་ཀ་ནེ་མེད་དེ་ཏེ་བོའི་ཐོག་ག་བསམ་བློ་ཡང་ཡང་བཏང་སེ་ཏེ་བོའི་ཐོག་ག་བསམ་བློ་ཡང་ཡང་འཁོར་ཁན་ཅིག་ཡིན་ན་ཏེ་ནེ་ང་ཏང་བདེན་པའི་ཆོས་ཞུ་ཉིན་དང་ཆོས་ཞུ་ཅེས་སི་འདོད་པ་དང་ཆོས་ས་དོན་གཉེར་ཡོང་ནོག་ག་ལ། སྐྱོད་པ་ཏེ་བོའི་མ་རྩ་ཁོ་རང་འོ་ད་ནམ་ཤི་ཉེ་མེད་དང་འཆི་བ་མི་རྟག་པ་ཟེར་ཁན་སྒོམ་དགོས་ས་ནོག། ཏེ་སྒོམ་ན་ཏེ་ནེ་ཏེ་ན་ཀ་ནེ་ང་ཏང་མི་རྟག་པ་སྒོམ་ཟེར་ནོག། ཏེ་མི་རྟག་པ་སྒོམ་མ་ཅིག་དང་ཉམ་པོ་ཏེ་ནེ་ང་ཏང་ཏེ་མི་རྟག་པ་སྒོམ་པའི་བློ་ཁྱེར་ཏེ་ན་ཤེས་པ་ཁྱེར་ཏེ་ན་བསླབ་པ་ཤེས་རབ་ཀྱི་བསླབ་པའི་ནང་ཆ་ནོག། ཏེ་བོ་ཁྱེར་ཏེ་ན་ངས་ཨེག་ཛམ་པལ་ཅིག་གི་ཀ་ཞུས་ས་ན་ག་ལེ། དཔེར་ན་འུ་ཟུག་ཤིག་ནོག་ཞུས། ད་ཏེ་ན་ཙོགས་ས་ང་ཏང་བདེན་པ་བཞི། ཏེ་ན་ཙོགས་ས་བདེན་པ་གཉིས། ཏེ་ནེ་བདེན་པ་བཞི་ཡོད་ཀ་ཟུག་གི་སྒོམ་མ། བདེན་པ་བཞི་སྒོམ་སྟངས་ང་ཏང་རིམ་པ་ཡོད་ཀྱག། བདེན་པ་གཉིས་ཏེ་ཙོགས་སུ་བསམ་བློ་བཏང་སེ་སྒོམ་ཏེ་འོང་ཅོ་ན་བསླབ་པ་ཤེས་རབ་ཀྱི་བསླབ་པའི་ནང་ཆ་ནོག། འོ་ད་བསླབ་པ་ཤེས་རབ་ཀྱི་བསླབ་པ་དང་འབྲེལ་ལོ་ཐོག་ནས་དེ་རིང་ཉུང་ཅིག་ཅོས་སེ་མདོར་བསྡུས་ཤིག་ཞུས་སེ་ཉ་ལེ། དེ་ནས་ང་དང་ཐོ་རེ་ཡང་བསླབ་པ་ཤེས་རབ་ཀྱི་བསླབ་པ་དང་འབྲེལ་ལོ་ཐོག་ནས་ཡང་བསམ་ཚུལ་ཚོགས་ཉུང་འདྲེ་ཅུན། དེ་ནས་ང་དང་དེ་སྟིང་ན་དེ་ནས་ང་དང་ཉི་མ་གཅིག་གཉིས་ཤིག་སྟིང་ན་དེ་ནས་ང་དང་བསླབ་པ་གསུམ་མེ་དེ་ནས་མཇུག་བསྡུ་སོགས་པ་ཡང་ན་ང་དང་མཇུག་མེ་ཡ་ཟུག་པོ་ཞུ་ཅེས་སེ་ཟུག་ཅུན། དེ་ནས་ཚང་མ་ལ་ཐུགས་རྗེ་ཆེ་ཇུ་ལེ།